ሰላመትና ትከበቶ ትረይም ወቅሩብ እንደጋኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዴ ትሌኮ አኽባር እቀድም እግልኩም ወአሰልፍ ለዐባይ አርእሱም። ሰፊር ኤረትርያ እት ሶዳን ርሳለት ርኢስ ኢሳያስ እት ሰብ ሰልጠት ሶዳን አብጽሐ። ቢንያም ግርማይ ዮም እታ ገብአት ዐስራይት መርሐለት ጂሮ ዲኢታልያ አወላይ ፈግረ። እት ሙዴርየት ስነይ ዲብ መጃል ሐርስ በራምጃት ዐባይ ክምሰል ሰርገላ ተሐበረ። ዴሽ ማሊ ዮም 17 ማዮ ለገብአ እንቅላብ ሕኩመት ክም አፍሸለ አትአመረ። ሩስያ፣ ቤላሩስ፣ ካዛኪስታን፣ ኪርጊስታን፣ ታጃኪስታን ወአርሜንያ ዕላቀተን ለአተርደ። አሜሪካ ምን ሸፋገት ክርን ወለዐል ለልትሞጣዕ ጀርበ ሚሳይል ክም ወዴት አትአመረት። አርእስ ለአኽባር ታብዕ ጸናሕኩም፣ አዜ ህዬ ዲብ ተፋሲሉ። ሰፊር ኤረትርያ እት ሶዳን አሰይድ ዒሳ አሕመድ ዒሳ፣ ዮም 17 ማዮ፣ ርሳለት ርኢስ ኢሳያስ አፈወርቂ እት ርኢስ መጅልስ ስያዲ ሶዳን ጀነራል ዐብዱልፈታሕ አልቡርሃን ወናኢቡ ጀነራል መሐመድ ሐምዳን ደገሎ አብጽሐ። ርሳለት ርኢስ ኢሳያስ አፈወርቂ እት አደቀቦት ዕላቀት ክምሰልሁመ፣ ሶዳን ናይ ቀበት መሻክላ ሐል እንዴ ወዴት፣ ናይ መንጠቀት ተረታ እግል ትሰርግል፣ ኤረትርያ ክም ግዋሬ ወመሻርካይት እግል ትውደዩ ለትቀድር ለትከስስ ተ። ነፈር ናዲ ቤልጅም ኢንተርማርሼ ኤሪትሪ ቢንያም ግርማይ፣ ዮም እታ ገብአት ዐስራይት መርሐለት ጂሮ ዲኢታልያ አወላይ እንዴ ፈግራ፣ ዲብ ታሪክ ለብድራ ናይ መርሐለት ዐውቴ ለሰጀለ አወላይ ጸሊም አፍሪቂ እንዴ ገብአ፣ ታሪክ ሐዲስ ሸቀ። ቢንያም እለ ዐውቴ ለረክበ ለ169 ኪሎ ሜተር ለገልበበት መርሐለት እብ 4 ሰዓት 32 ደቂቀት ወ7 ሳንየት እንዴ አትመመያ ቱ። ቢንያም ዲብ ናይ ደንጎባ 300 ምትር ብድራ ለካልኣይት ደረጀት ለጸብጣ መትባድራይ ፈዳብ ወድ ሆለንዳ ነፈር ናዲ አልፔሲን ፊኒክስ እባ ተአትዐጅብ በቃዐት እንዴ ሐልፋ፣ ምን ብዝሓም መሐልሊን ብድረ ዐጀላት ሐምዴ ራክብ ሀላ። ምን ዮም 6 አስክ 29 ማዮ ዲባ ትገብእ ለህሌት 105 ብድራ ጂሮ ዲኢታልያ፣ ቢንያም ግርማይ ዲብ አወላይት መርሐለት ካልኣይ፣ ዲብ ሳልሳይት መርሐለት ራብዓይ፣ ዲብ ሓምሳይት መርሐለት ሓምሳይ፣ ዲብ ሳድሳይት መርሐለት ሓምሳይ ፋግር ክምሰል ዐላ ልትፈቀድ። እትላ ናይ ዮም ዐስራይት መርሐለት ነፈር ናዲ EF ኤዲኬሽን ኢዚ ፖስት መርሃዊ ቅዱስ ዕልብ 60፣ ምስል ናዲ ድሮን ሆፐር አንድሮኒ ጂዮካቶሊ ልትባደር ለሀለ ናትናኤል ተስፋጽዮን 72 ደረጀት እንዴ ጸብጠው ብድራሆም አትመመው። ጂሮ ዲኢታልያ ሰነት 2022 ፈጅር 18 ማዮ 203 ኪሎ ሜተር እባ ትገልብብ 10 አወላይት መርሐለት እግል ተአተላሌ ቱ። እት ሙዴርየት ስነይ ዲብ መጃል ሐርስ በራምጃት ዐባይ ክምሰል ሰርገላ ተሐበረ። እሊ ለከስስ ተቅሪር ብነ፣ ተፋሲሉ ሄኒ ምን ዓሻ ዑስማን። እት ምዴርየት ስነይ እተይ ሐርስ እብ ቅያስ ወነውዕየት እግል ልዕበ ዲበ ሐልፈያ ናይ ሕርየት ሰኖታት እበ ገብአ ጅህድ፣ በራምጃት ዐባይ ክምሰል ሰርገላ መስኡል ዐማር እቅትሳድ ናይላ ምዴርየት አሰይድ እድሪስ አሕመድ ሸርሐ። እግል ኤሪና ዲበ ሀበያ ሐብሬ አሰይድ እድሪስ፣ ለእብ መቅደረት ሕድድት ወአግቡይ ለመድ ገብእ ለዐለ ወራታት ሐርስ እግል ልፍያሕ ወአግቡይ ጥዉር እግል ልትአንበት ለአሰርገለ ሽቁል፣ ብንየት ተሕትየት፣ ከዛናት ወአሽራም፣ መጫረይ ዘርእ ሐርስ፣ መስናዕ በናቶም፣ መክዘን እተይ ሐርስ ብሩድ፣ አዳለዮት ዐለፍ ንዋይ፣ መአከብ ወአብረዶት ሐሊብ ለከምክም ምህም ብንየት ተሕትየት ክምሰል ዳለ አትአመረ። ቀደም ሕርየት ምን 30 ሄክታር ለሐልፍ ሊዐለ ዐማር ረይ እትሊ ወክድ እሊ፣ እት ዝያድ 2000 ሄክታር ክምሰል ዐበ እንዴ ሐበረ ህዬ፣ ለፈሪ ሐምለ ወፈዋክህ ዲብ አትመሞት ጠለባት ወጠን ዶር ቀድም ክም ሀለ አብርሀ። ዲበ ምዴርየት ምን ሀለ እግል ልትዐመር ለቀድር 28,000 ሄክታር ለ13,000 ሄክታር እት ዐማር ክምሰል ሀለ ለሐበረ አሰይድ እድሪስ፣ ምን ቃኑን በረ አርድ ፋዬሕ ለዐምሮ ለአጸንሐው ሐረስቶት መራቀበት እግል ትግበእ ቶም፣ እት ሰነት 2017 እበ ገብአ ተዕዲል አራዲ ለበዝሕ አርድ ዲብ ሕኩመት ክም አቅበላ፣ እብ አሳስ ሐቅ መትነፋዕ ህዬ ክል መዋጥን 2 ሄክታር እግል ለዐምር ክምሰል ተሀየበ ሸርሐ። ንዋይ እበ ከስስ ህዬ ዲበ ሀበየ ሐብሬ፣ ዲበ ምዴርየት እብ ዓመት ዝያድ 376,000 ረአስ ምን ንዋይ ክም ሀላ፣ እብ አፍራድ ወሕኩመት እበ ገብእ እግሉ መራዐየት ወመታብዐት ህዬ ሰኒ ባዝሕ ክም ሀላ፣ ወለልትሐመድ እተይ ለሀይብ ክም ሀላ አፍሀማ። አሰይድ እድሪስ አሕመድ እት ደንጎባ እተይ እግል ልዕቤ ወሐረስቶት ምን አርድ ሕዱድ እተይ ካፊ ለአረክቦ ጅህድ ትሩድ ሐቆ ወደው ክምቱ እሊ እግል ልግበእ ህዬ ለመክተብ ከድም ክም ሀላ ሐበራ። እት መክተብ ሐርስ ምዴርየት ሰነይ በዐል መቅደረት ሕፍዘት ማይ ወትርበት ወዐማር መስኖ መሀንድስ ነጋሲ የዕብዮ እብ ጀህቱ፣ ማይ ወትርበት እግል ልትሐፈዝ ገብእ እባ ጸንሐ ጅህድ ሽቅየት አክረት ወአሽርዓት ወናይ ገማል በራምጃት ክም ሰርገላ፣ ሸዐብ እስቡቅ ለሀለ ነመት ሽቁል ህዬ፣ ዲብ ዐውተ ናይለ በርናምጃት ዶር ክምሰል ቀደመ አብርሃ። ዲብ አቅሊም ግብለት ሐበና ሕር ሕርያና እባ ትብል ሰቅራት፣ 31 ሰነት ዒድ ሕርየት ኤረትርያ፣ ምነ ሐርብ ካቲመ ሕርየት ለገብአት ተ ጀብሀት ደቀምሐረ እባ ትበገሰት ሹዕለት ሕርየት አንበታ። ለዲብ ሐምስ ምዴርየት ለትበጽሕ ሹዕለት፣ ሱካን አፈልባ ወአንፋር ቅዋት ድፋዕ ወደረሳ እብ አሴራር ናይር ዲብ ዮም 16 ማዮ አትበገሰወ። ሹዕለት ሕርየት መዲነት ደቀምሐረ ዲባ በጽሐት እተ ኢነት፣ ሙዲር ለሙዴርየት አሰይድ የማነ አበራ፣ ዲብ ምግብ ለመዲነት እተ አዳልየት ሹዕለት ዐባይ ሐቆለ አብርሃ እተ ቀደመያ ከሊመት፣ ሹዕለት ሕርየት ተአምርተ ስሙድና፣ መዳፈዐትና ወእስትሽሃድና ለቃሊ ክምሰልተ እንደ ሐበራ፣ ለበርናምጅ ለነዘመው ጀሀት ሐመዳ። ሹዕለት ሕርየት ምን ሙዴርየት ደቀምሐረ እብ ሙዴርየት ድባርዋ እንደ ሐልፈት፣ ዲብ ሙዴርያት መንደፈራ፣ እምነ ሐይሊ ወዐዲ ኳላ ደውር ህሌት። አብርሆት ወዝያረት ሹዕለት ሕርየት እብ ደረጀት ወጠን እግል ሰልፍ ኢነት ዲብ ሰነት 2016 ክምሰል ገብአ ለልትፈቀድ ቱ። እት አቅሊም ጋሽ ባርካ ሐበና ሕር ሕርያና እባ ትብል ሰቅራት ለልትዓየድ 31 ሰነት ዒድ ሕርየት ኤረትርያ እግል ልግመል እብ ደረጀት እዳራት ወሸዐብ መዳሊት ገብአ። ለለከስስ ተቅሪር ብና ተፋሲል ሄኒ ምን መሐመድ እድሪስ መሐመድ። ሐበና ሕር ሕርያና እበ ትብል ስቅራት ለልትዓየድ 31ይ ዒድ ሕርየት ኤሪትርያ እግል ልግመል እብ ደረጀት እዳራት ወሸዐብ መዳሊት ገብአ። እግል መግመሎ እሊ ዒድ ወጠን ምን ወርሕ አፕሪል ገብእ ለጸንሐ መዳሊት ክም ተማ ለሐበራ ሙዲር ዓም ቅስም ዓዳት ወርያደት አሰይድ እድሪስ ሳልሕ፣ ለናይ ፈን ወዓዳት በራምጅ ብዝሐ ቆምያት ለአቅሊም ዲብ ሕሳብ ለአታ ሕላይ፣ ስስዒት ወድራማ ክምሰል ብእቱ አፍሀማ። እምበል እሊ፣ እብ ደረጀት አቅሊም ዲብ ዮም 22 ማዮ ዲብ ባርንቱ ለገብእ ዒድ፣ ዲብ 16 ምዴርያት ወ216 እዳራት ደዋይሕ፣ ምን ዮም 17 አስክ 24 ማዮ እብ ናይ ዓዳት በራምጅ እንደ ተላ፣ ሓድረት መርሐለት መዳፍዐት ወዐማር እበ ለርኤ ሸክል ክምሰል ልትቀደም አሰይድ እድሪስ ሸርሐ። እብ ጀህት ብዕደት ዲብ መዲነት ባርንቱ እብ መናሰበት አምዕል ገማል ቀደም እላ ለሸተለ ዕጨይ ዲቡ ናይ ሺቀር ወነዳፈት ድዋር ኬዋ ገብአት። ሀደፍለ በርናምጅ ፈሀም መጅተማዕ ዲብ ሸትል እንደ ዐባ፣ ክል ምዋጥን ዲብ ድዋሩ ለሀለ ዕጨይ ክም ራዔ፣ ውት አካን ለትባተካ ናይ በደሎት ለመድ ክምሰል ሰብቅ እግል ልግባእ ክምቱ፣ ወኪል በዐል ሰልጠት ወዕጨይ ወሐይዋን ከደን አሰይድ ተኸስቴ ክፍለማርያም ሐበራ። ሙሽተሪከት ህዬ ለኬዋ ክፋል ናይላ ሰነት እብ ግዲዳ ለሰርገለው በራምጅ ዐማር ክምቱ እንደ ሐበረው፣ ለበራምጅ ፋኢደቱ ብዝሕት ሰበት ታ፣ እበ ትደቀበት ገበይ ከድሞ እቱ ክምሰል ህለው አፍሀመው። ዮም እት መራክዝ ምርመራ አቅሊም ምግብ እበ ገብአ ፍሑሳት ላቦራቶሪ፣ ስስ መዋጥን ኮሮና ቫይረስ ክምሰል ረክበዮም ተአከደ። ህቶም ህዬ ሰለስ ምን አቅሊም ምግብ ዲብ ገብኦ፣ መሳክቦም ምግብ መዲነት፣ አክርያ ወማይ ተመናይ፣ ሰለስ ህዬ ኦሮት ምን ከረን አቅሊም ዐንሰባ፣ ኦሮት ምን ስነይ ጋሽ ባርካ ወኦሮት ምን ድባርዋ አቅሊም ግብለት ቶም። እብ አሳስ እሊ ዓም ብዝሔ ለኮሮና ቫይረስ ለረክበዮም መዋጥኒን አስክ እላ 9751 ባጽሕ ሀላ። 9633 ምን እሎም እንደ ሐየው ለትሳርሐው፣ 103 ለሞተው፣ 15 ህዬ አስክ እላ ሐን መርዓየት ዲብ እስብዳልያት ለህለው ቶም። ውዛረት ዓፍየት 17 ማዮ ሰነት 2022። እት አቅሊም ዐንሰባ ዲብ ሰፈ መጽእ ለሀለ ተስጂል ሸዐብ፣ ዲባ ልትነሳእ ቀራራት ወፈዓልየት በራምጃት ዐማር ዶር ቀድም ክም ሀላ፣ መስኡል ቅስም እሕሳእያት ወንዛም ጆግራፍየት ወሐብሬ አሰይድ ማህተመ አስቀላዊ ሸርሐ። ለሰነት 2006 እባ ገብአት ድራሰት ለትበገሳ ምን ወክድ ዲብ ወክድ ለልትሐደስ ዲብ ሰንዱቅ ሐብሬ በህለት ዳታቤዝ ለትከተባ ናይ አፍራድ ወዓይላት ስጅል ሐብሬ ሳብተት ናይ አንፋር ሀለዮቶም ወሓለቶም እበ ቀለት ገበይ እግል ትትረከብ ክም ሰዴ ለሐበራ አሰይድ ማሕተመ፣ ዲብ ናይ እዳረት ወዐማር ወራታት ክም አግዳ መርጀዕ ወሲቀት ጋብእ ክምሰል ሀላመ አብርሀ። ለዐለት ወአካን ተውሊደት መንጠቀቱ ወብዕደት ሐብረ አሳስየት ለትከምክም ወሲቀት ናይላ ትወለደው፣ ለሞተው እቱ፣ ለትሀደው ወለትሐደገው እቱ፣ ለአተው እቱ ወለፈግረው እቱ ወክድ ወብዕድ ምህም ዐዋምል ክምሰል ትከምክም እንዴ ሐበረ፣ እትለ ባጽሓ ለሀለ ደረጀት ወጻብጡ ለሀለ ሸክል እግል ልብጻሕ ጅህድ ትሩድ ክምሰል ገብአ አፍሀመ። እተ ብሩር ረይም ለዐመልያት ለተአትዕብ እንዴ ኢትግባእ፣ ምስል ከደማት ተዕሊም፣ ዓፍየት፣ ሰፈር፣ አፍገሮት ወረቀት ሰክን ወጅንስየት ለገይስ ጋራት፣ ምዋጥኒን ሕኔት እት አቅሊም መጽኦ፣ ዱቅሪ ምስለ ዲብ ባካቶም ለህለው ለትከስሶም ጀህት እባ ትገብእ መፋህመት ልትሸቀ ክም ሀላ ለሸርሐ አሰይድ ማህተሜ፣ ዲብ እዳረት አቅሊም ለመጽእ ለእብ እዳረት አቅሊም ለልትቀረር ቀድያት ዐባይ ሌጠ ክምሰል ቱ ወደሐ። ክድመት ሐብሬ ጆግራፍየት እበ ከስስ ህዬ፣ አስክ እላ ምስል ወራታት እቅትሳድ ለገይስ ናይ በራምጃት ዐማር ክም አርድ፣ ሐርስ፣ ከዛናት፣ አሽራም፣ ብንየት ተሕትየት ወክድመት ተለፉን ወአግቡይ እታ ክምሰልሁመ፣ መአሰሳት ተዕሊም ዓፍየት፣ ማይ፣ አካናት አሳር ወታሪክ ገዲም ወብዕድ ታየኖት ለገብአቱ ክምሰልቱ፣ ወዲብ ከሪጠት ክም አታ ለሐበረ አሰይድ ማህተሜ፣ ለትፈናተ መአሰሳት ሕኩመት ምስል ሸቅሎም ለገይስ ዲብ ከሪጠት እግል ልእተ እግሎም ለለሐዙ ሐብሬ ወብዕድ ሐቆ ሀላ፣ እበ ቅስም መዓወነት ክምሰል ትገብእ እግሎም አብርሀ። እት ደንጎባ አሰይድ ማህተሜ ዲብ ቀበት እለን 10 ሰነት እተ ውሱቅ ለጸንሐ ሐብሬ ወከራይጥ ለትረአ መትባዳል እግል ለህለ ሰበት ቀድር፣ እሊ እግል ልስነ ምነ መጽእ ወርሕ ጁን 2022 ናይ አትሐደሶት ሽቅል እግል ልሰርገል ክምሰልቱመ ሐበረ። ሓይሳም መተቅብለትና፣ አዜ ህዬ አኽባር ካርጅ። ዴሽ ማሊ ዮም 17 ማዮ ለገብአ እንቅላብ ሕኩመት ክምሰል አፍሸለ አትአመረ። ሕኩመት ማሊ እለ ዋይዲባት እበ ድወል ምውዳቅ ጸሓይ ለትሀንደሳ ክምሰልቱ አስማይ ድወል እንዴ ኢትሸርሕ አትዐገበት። ምን ሰነት 2020 እብ እንቅላብ ሰልጠት ጻብጠት ለህሌት ሕኩመት ዐስከርየት፣ እግል ግድላ ድድ እርሃብ ቅዋት ካርጅ ክም ኢለአትሐዝያ እንዴ ሐበረት፣ ዲብ ዐዳ ለሀላ ዴሽ ፈረንሳ እግል ልፍገር አማውር ክም ሓለፈት ልትፈቀድ። ሐቆለ አማውር ፍንጌ ማሊ ወፈረንሳ ኢመፋሀማት ዲፕሎማስየት ክምሰል ትከለቃመ ልትአመር። ዲብ መንጠቀት ምውዳቅ ጸሓይ አፍሪቃ እብ ዓመት መንጠቀት ሳሕል ህዬ እብ ፍንቲት ቅብላት እርሃብ ገብእ ለጸንሐ እድንያይ ወናይ መንጠቀት ዐመልያት ዶር ክምሰል ኢቀደመ ምን ቅሩብ ለደሎ መተቅብለት ለሐብሮ። ዲበ መንጠቀት ገብእ ለሀለ መትአታታይ ካርጅ ሰበብ እንቅላባት ገብእ ክም ሀላመ ለመተቅብለት እብ ተወሳክ ለአፍህሞ። አንፋር ድወል ናይላ ሩስያ፣ ቤላሩስ፣ ካዛኪስታን፣ ኪርጊስታን፣ ታጃኪስታን ወአርሜንያ ለትከምክም ናይ መንጠቀት መነዘመት እትፋቅየት ዓም አምን ዕላቀት እግል ለአተርዳ አተፋቅያ። ሜርሐት ለድወል ዮም 17 ማዮ እት መዲነት ሞስኮ እታ ወደው ህድግ፣ እብ ፍንቲት ዲብ አድመኖት አምን ስያደት ድወሎም መዓወነቶም እግል ለአተርዶ ክምሰልቶም አትአመረው። ለሜርሐት ዲብ አፍጋኒስታን ክሉቅ ለሀለ መሻክል አምን ወእጅትማዕየት ወእቅትሳድ ዲብ አግዋራ እንዴ ኢተርፍ እደ ወደ ክም ሀላ እንዴ ሐበረው፣ አንፋር ድወል እግል ሀወኖቱ ዶረን እግል ልቀድማ ክምሰልተን ሸርሐው። እብ ሰበብ መትአታታይ ካርጅ ዲብ አፍጋኒስታን ክሉቅ ለሀለ መሻክል፣ ዲብ ካዛኪስታን፣ ኪርጊስታን ወታጃኪስታን ለመስለ ድወል መሻክል አምን እግል ኢልሰብብ ፈርሀት ህሌት። አንፋር ድወል ናይላ እብ ሩስያ ለልትመራሕ ተንዚም መንጠቀት፣ እብ ሰበት ለቀድየት ዲብ ሐልፋ ወርሕ ህድግ ዋዲ ክምሰል ዐላ ተቃሪር ለአፍህም። አሜሪካ ዲብ ሐልፈያ ሰለስ አምዕል ዕውትት እት ትብል ለሸርሐታ፣ ሐምስ ዕጹፍ ምን ሸፋገት ክርን ወለዐል ለልትሞጣዕ ጀርበ ሚሳይል ክም ወዴት አትአመረት። ለምን ባካት ውላየት ካሊፎርንያ ለገብአ ጀርበ ዲብ ሀደፋ ክም በጽሐት ቅዋት ጀው አሜሪካ ሻርሓም ህለው። አሜሪካ ዲብ ክፍለት ለሐልፋ ወርሕ ማርስመ ጀርበ ሚሳይል ዋድየት ክም ዐለት ተቃሪር ለሐብር። እግል ኖሳ ዲብ አፍረዮት አስልሐት ጥዉር ለትሸቀ አሜሪካ፣ እታ መጃል እግል ለከድመ ድወል ትትቃወም ክምሰል ጸንሐት ልትፈቀድ። ሩስያ ዲብ ሐልፋ ወክድ 10 ዕጹፍ ምን ሸፋገት ክርን ወለዐል ለልትሞጣዕ ሚሳይል ሐቆለ ጀረበት፣ አሜሪካ ክምሰል ትቃወመታ ልትአመር። ሩስያ ወአሜሪካ ቀደም 30 ሰነት ለፈረመያ ጠወሮት ሚሳይል መሳፈት ምግባይት ለትከርዕ እትፋቅየት ሐቆለ ትከየደት፣ ዲብ ጅግረ አፍረዮት አስልሐት እግል ኢልእተያ ልትፈረህ ጻንሕ ቱ። አርእስ አክባር እብ ድግማን። ሰፊር ኤረትርያ እት ሶዳን ርሳለት ርኢስ ኢሳያስ እት ሰብ ሰልጠት ሶዳን አብጽሐ። ቢንያም ግርማይ ዮም እታ ገብአት ዐስራይት መርሐለት ጂሮ ዲ ኢታልያ አወላይ ፈግረ። እት ምዴርየት ስነይ ዲብ መጃል ሐርስ በራምጃት ዐባይ ክምሰል ሰርገላ ተሐበረ። ዴሽ ማሊ ዮም 17 ማዮ ለገብአ እንቅላብ ሕኩመት ክም አፍሸለ አትአመረ። ሩስያ፣ ቤላሩስ፣ ካዛኪስታን፣ ኪርጊስታን፣ ታጃኪስታን ወአርሜንያ ዕላቀተን ለአተርዳ። አሜሪካ ምን ሸፋገት ክርን ወለዐል ለልትሞጣዕ ጀርበ ሚሳይል ክም ወዴት አትአመረት። ሓይሳም መተቅብለትና አኽባር እብ ዓመት እትላ ትማም ህሌና፣ ምስላ ታርፍ ለሀላ በራምጃትና ነሐድገኩም። ወሽክረን።